ກະຊວງກະລາໂຫມຂອງໄທຂໍໂທດ ສປປ ລາວ ນະຄັບ ຫຼັງຈາກທີ່ມີການຄຸມເຂັ້ມສົ່ງນ້ຳມັນທີ່ບໍລິເວນຊ່ອງເມັກ ຈັງຫວັດອຸບົນລາຊະທານີ ຊາຍແດນໄທລາວ ສະກັດໄມ່ໃຫ້ເຖິງກອງທັບກຳພູຊາຄັບ. ພົນເຮືອຕີ ສຸລະສັນ ຄົງສິລິ ໂຄສົກກະຊວງກະລາໂຫມຄັບ ຊີ້ແຈງວ່າ ກອງທັບພາກທີ 2 ໄດ້ເລີ່ມບັງຄັບໃຊ້ມາດຕະການຄວບຄຸມການສົ່ງອອກນ້ຳມັນເຊື້ອເພີງ ແລະ ຍຸດທະພັນ ນະ ຈຸດຜ່ານແດນຖາວອນຊ່ອງເມັກ ຈັງຫວັດອຸບົນລາຊະທານີ. ມາດຕະການນີ້ຄັບ ເກີດຈາກການສືບຊາບມາວ່າ ມີການນຳນ້ຳມັນຂອງໄທນະຄັບ ສົ່ງຕໍ່ໄປຍັງກອງທັບກຳພູຊາ ເພື່ອໃຊ້ໃນການສູ້ຮົບກັບປະເທດໄທ. ຢ້ຳວ່າເປັນຄວາມຂັດແຍ້ງລະຫວ່າງໄທກັບກຳພູຊາເທົ່ານັ້ນນະຄັບ ທາງລາວໄມ່ມີສ່ວນກ່ຽວຂ້ອງ. ດ້ານຄຸນມາລະຕີ ນະລິຕາ ອັນດາໂມ ຮອງອະທິບໍດີກົມສາລະນິເທດ ແລະ ຮອງໂຄສົກກະຊວງການຕ່າງປະເທດນະຄັບ ຢືນຢັນວ່າໄດ້ຊີ້ແຈງ ສປປ ລາວ ໄປແລ້ວ ແລະ ໄທກໍຈະດຳເນີນການໃຫ້ລວດເລັວທີ່ສຸດ ເພື່ອລົດຜົນກະທົບກັບພີ່ນ້ອງປະຊາຊົນຊາວລາວນະຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ກັບສາວຫຼ້າຢູ່ເຮືອນເດີ້ພີ່ນ້ອງ. ມື້ນີ້ມີໂອກາດໄດ້ມານັ່ງຖ່າຍຄລິບຢູ່ໜ້າທີວີເນາະ ມານັ່ງຖ່າຍຄລິບຢູ່ໂຊຟາເນາະພີ່ນ້ອງ ເນື່ອງຈາກວ່າລູກໆບໍ່ເບິ່ງທີວີເນາະພີ່ນ້ອງ. ມື້ນີ້ແມ່ກໍເລີຍຖືໂອກາດມາຖ່າຍຄລິບຢູ່ດ້ານໃນເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງໄທກັບລາວມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ສາວຫຼ້າກໍເຮັດຄລິບລົງໄປມື້ນັ້ນເນາະ ກ່ຽວກັບແມ່ທັບພາກ 2 ຂອງໄທໄດ້ສັ່ງຢຸດ ສັ່ງເບຣກ ສັ່ງຢຸດກ່ຽວກັບການສົ່ງນ້ຳມັນເຂົ້າລາວເນາະ ເນື່ອງຈາກວ່າມີສິ່ງທີ່ບໍ່ໜ້າໄວ້ວາງໃຈຫັ້ນນະ ເພາະວ່າເມື່ອກ່ອນປະເທດລາວກໍບໍ່ໄດ້ສັ່ງນ້ຳມັນຫຼາຍຂະໜາດນີ້ເນາະ. ພໍພັກນີ້ກະເຫັນແບບວ່າສັ່ງນ້ຳມັນເຂົ້າໄປຫຼາຍນະພີ່ນ້ອງ ກໍເລີຍເປັນສິ່ງທີ່ຜິດສັງເກດເນາະພີ່ນ້ອງເນາະ. ຊ່ວງນີ້ກໍເປັນຊ່ວງທີ່ໄທກັບກຳພູຊາແບບວ່າປະທະກັນຫັ້ນນະ ທາງຝັ່ງໄທເພິ່ນກໍຢ້ານແບບວ່າສົ່ງຜ່ານລາວໄປກຳພູຊາຫັ້ນນະພີ່ນ້ອງ ເພາະມັນກໍເປັນຄວາມໝັ້ນຄົງຂອງປະເທດໄທເນາະພີ່ນ້ອງເນາະ. ສາວຫຼ້າກໍໄດ້ລົງຄລິບໄປວ່າ ອະທິບາຍໃຫ້ພີ່ນ້ອງຊາວລາວໃຫ້ເຂົ້າໃຈວ່າ ບໍ່ແມ່ນວ່າເພິ່ນຢຸດສົ່ງໃຫ້ລາວເນາະ ທາງສົ່ງໃຫ້ລາວນະ ສົ່ງປົກກະຕິເນາະພີ່ນ້ອງເນາະ ແຕ່ວ່າເພິ່ນຕວດສອບເບິ່ງທີ່ໄປທີ່ມາຂອງນ້ຳມັນກ່ອນຫັ້ນນະ ເພາະວ່າມັນເປັນເລື່ອງທີ່ຜິດປົກກະຕິຫັ້ນນະ. ເມື່ອກ່ອນທາງຝັ່ງລາວກໍບໍ່ໄດ້ສັ່ງນ້ຳມັນຫຼາຍຂະໜາດນີ້ຫັ້ນນະພີ່ນ້ອງ ແຕ່ກ່ອນແຄ່ບໍ່ກີ່ລິດຫັ້ນນະພີ່ນ້ອງ ແຕ່ວ່າພໍມາພັກນີ້ ເພາະວ່າແບບສັ່ງເຂົ້າໄປຫຼາຍແຮງຫັ້ນນະພີ່ນ້ອງ ເຂົາເຈົ້າກໍແບບຜິດສັງເກດເນາະ ກໍເລີຍແບບສັ່ງຢຸດກ່ອນເພື່ອຕວດສອບເນາະພີ່ນ້ອງເນາະ. ສາວຫຼ້າກໍລົງຄລິບໄປເນາະວ່າ ບໍ່ໃຫ້ປະຊາຊົນລາວແຕກຕື່ນ ໃຫ້ປະຊາຊົນລາວແບບວ່າ ໃຫ້ປະຊາຊົນລາວອ່ານຂ່າວໃຫ້ຈົບ ຫຼືວ່າເບິ່ງຂ່າວໃຫ້ຈົບກ່ອນເຂົ້າມາຄອມເມັນຫັ້ນນະພີ່ນ້ອງ. ສາວຫຼ້າກໍລົງຄລິບໄປເນາະ ລ່າສຸດເນາະພີ່ນ້ອງ ທາງແມ່ທັບພາກ 2 ຂອງໄທກະໄດ້ອອກມາກ່າວຂໍໂທດພີ່ນ້ອງຊາວລາວທີ່ເຮັດໃຫ້ເກີດຄວາມແບບວ່າຫຍຸ້ງຍາກ ຫຼືວ່າແບບວ່າເຮັດໃຫ້ເກີດຄວາມແບບວ່າຢ້ານຫັ້ນນະ ຢ້ານຂາດແຄນນ້ຳມັນຕ່າງໆນານາຫັ້ນນະພີ່ນ້ອງ ເພາະວ່າເຮົາກະນຳເຂົ້ານ້ຳມັນຈາກໄທເປັນຫຼັກເນາະພີ່ນ້ອງ. ຖ້າຫາກວ່າທາງຝັ່ງໄທເພິ່ນຢຸດການສົ່ງນ້ຳມັນໃຫ້ລາວ ກະບອກເລີຍວ່າປະຊາຊົນລາວນີ້ເດືອດຮ້ອນກັນແບບວ່າຕາມໆເລີຍແຫຼະພີ່ນ້ອງ ໃຊ້ຄຳວ່າເດືອດຮ້ອນກັນແບບວ່າມະຫາສານເນາະພີ່ນ້ອງເນາະ. ມື້ນີ້ສາວຫຼ້າກໍໄດ້ເບິ່ງຄລິບເນາະພີ່ນ້ອງ ກໍເຫັນຂ່າວທາງແມ່ທັບພາກ 2 ເພິ່ນກໍໄດ້ອອກມາເວົ້າເຖິງເລື່ອງລາວທີ່ເກີດຂຶ້ນລະຫວ່າງການສັ່ງລະງັບການສົ່ງນ້ຳມັນໃຫ້ກັບປະເທດລາວເນາະພີ່ນ້ອງເນາະ. ໂອເຄ ດຽວເຮົາມາເບິ່ງຄລິບກັນເລີຍເນາະພີ່ນ້ອງເນາະ. ในขณะที่ล่าสุดเมื่อวานนี้ โฆษกกระทรวงกลาโหมทั้งช่วงสายและช่วงเย็นออกมากล่าวขออภัยครับ ขออภัยพี่น้อง สปป ลาว ที่ทางไทยเรามีมาตรการในการควบคุมเรื่องของน้ำมันเชื้อเพลิงนะครับ เบื้องต้นแจ้งแบบนี้ครับว่าไทยเราไม่ได้มีเจตนาสร้างผลกระทบต่อพี่น้องประชาชนชาวลาวครับ และเราตระหนักดีว่าความขัดแย้งนี้เป็นเรื่องระหว่างไทยกัมพูชาเท่านั้น ยืนยันว่าจากนี้เป็นต้นไปจะดำเนินการอย่างรวดเร็ว เพื่อลดผลกระทบที่จะมีต่อพี่น้องชาวลาวเร็วที่สุดครับ สืบทราบมาว่ามีการนำน้ำมันและยุทธภัณฑ์ต่างๆเหล่านั้นนะครับ ส่งต่อไปที่ยังกัมพูชานะครับ ไปที่ทางกองทัพกัมพูชา แล้วก็นำมาใช้ในการสู้รบนะครับ เราไม่มีเจตนารมณ์ที่จะสร้างผลกระทบนี้ให้แก่พี่น้องเพื่อนบ้านลาวของเรานะครับ เราพยายามที่จะดำเนินการในมาตรการนี้ให้รวดเร็วและมีผลกระทบน้อยที่สุดต่อพี่น้องชาวลาวของเราครับ ເລື່ອງນີ້ຕ້ອງຕາມກັນຕໍ່นะครับ เพราะว่ามีผลกระทบต่อ สปป.ลาว หลายจังหวัดเลยนะฮะ ก็ขออภัยไปแล้ว แล้วก็ขอความเข้าใจกันด้วยนะครับ ນີ້ແຫຼະພີ່ນ້ອງ ສາວຫຼ້າບອກຕາມຕົງນະ ສາວຫຼ້າຟັງຄຳວ່າພີ່ນ້ອງຊາວລາວເດ້ ບອກເລີຍວ່າອົບອຸ່ນຫົວໃຈນະພີ່ນ້ອງ ແບບວ່າເຂົາເຈົ້າຊິໃຊ້ຄຳວ່າພີ່ນ້ອງຊາວລາວຂອງເຮົາ ແບບຟັງແລ້ວແບບປຶ້ມນະພີ່ນ້ອງ ແບບເຂົາເຈົ້າເຫັນເຮົາເປັນພີ່ນ້ອງຫັ້ນນະ ເຂົາເຈົ້າແບບວ່າແຄຄວາມຮູ້ສຶກຂອງເຮົາຫັ້ນນະພີ່ນ້ອງ ຄືຢ່າງເລື່ອງລາວທີ່ມັນເກີດຂຶ້ນເນາະພີ່ນ້ອງ ສາວຫຼ້າ ແລ້ວກະຄົນລາວຫຼາຍໆຄົນໃຊ້ຄຳວ່າເຂົ້າໃຈເນາະ ໃນເຈດຈຳນົງຂອງຄົນໄທທີ່ເຂົາເຈົ້າແບບສັ່ງຢຸດເຫດການທີ່ສົ່ງນ້ຳມັນມາລາວຄັ້ງນີ້ນະພີ່ນ້ອງ ເພາະວ່າມັນກ່ຽວກັບຄວາມໝັ້ນຄົງຂອງປະເທດເຂົາເຈົ້າຫັ້ນນະພີ່ນ້ອງ ບອກເລີຍວ່າເຂົາເຈົ້າບໍ່ໄດ້ມີເຈດຕະນາຊິສັ່ງຢຸດເນາະພີ່ນ້ອງເນາະ ເພາະວ່າມັນມີສິ່ງທີ່ຜິດປົກກະຕິ ແລ້ວກະຜິດສັງເກດຫັ້ນນະພີ່ນ້ອງ ເຂົາເຈົ້າຕ້ອງຕວດສອບກ່ອນເນາະພີ່ນ້ອງ ໃຫ້ພີ່ນ້ອງລອງຄິດວ່າ ຖ້າຫາກວ່າເລື່ອງລາວນີ້ມັນເປັນເລື່ອງຈິງຫັ້ນນະ ແບບວ່າທາງໄທສົ່ງນ້ຳມັນມາລາວ ແລ້ວກະຜ່ານດ່ານລາວ ແລ້ວກະເພື່ອໄປສົ່ງໃຫ້ກຳປູເຈຍຫັ້ນນະ ແລະຜົນທີ່ເກີດກັບມາກັບປະເທດເຂົາເຈົ້າຫັ້ນຊິຂະໜາດໃດຫັ້ນນະພີ່ນ້ອງ ເພາະວ່າຊ່ວງນີ້ກະເປັນຊ່ວງທີ່ປະທະກັນຫັ້ນນະພີ່ນ້ອງ ຖ້າຫາກວ່າທາງກຳປູເຈຍມີນ້ຳມັນຫັ້ນນະ ກະຊິແບບວ່າມີຫຼຽວແຮງທີ່ຈະຕໍ່ສູ້ ຫຼືວ່າລົບກັບໄທຫັ້ນນະພີ່ນ້ອງ ມັນກະແຮ່ງຊິເຮັດໃຫ້ແບບວ່າເລື່ອງລາວນີ້ມັນຍືດເຍື້ອໄປເລື້ອຍໆຫັ້ນນະ ແຮ່ງມີແຕ່ຄຳວ່າເສຍຫາຍເນາະ ຜົນທີ່ຕາມມາກະຄືແບບເສຍຫາຍແນ່ນອນຫັ້ນນະພີ່ນ້ອງ ເຂົາເຈົ້າກະເລີຍແບບວ່າຢາກສັ່ງເບກນ້ຳມັນ ຖ້າຫາກວ່າມີສ່ວນທີ່ເຂົາໄປເຕີມເຊື້ອເພີງ ຫຼືວ່າເຕີມກຳລັງໃຫ້ກຳປູເຈຍຫັ້ນນະພີ່ນ້ອງ ເຂົາເຈົ້າຕ້ອງສັ່ງເບກກ່ອນຫັ້ນນະ ເອົາເວົ້າງ່າຍໆກະຄືເຂົາເຈົ້າຂໍຄວາມເຫັນໃຈຈາກຄົນລາວເນາະ ເຂົາເຈົ້າກະຮູ້ແຫຼະວ່າ ຖ້າຫາກວ່າສັ່ງເບກຂຶ້ນມາກະທັນຫັນຫັ້ນນະ ທາງປະຊາຊົນລາວ ທາງພີ່ນ້ອງລາວກະເດືອດຮ້ອນໃນການໃຊ້ນ້ຳມັນຫັ້ນນະພີ່ນ້ອງ ແຕ່ບອກເລີຍວ່າເຂົາເຈົ້າເຄຍ ຫຼືວ່າສາມາດຈັດການໃຫ້ໄວແນ່ນອນ ເພາະສາວຫຼ້າເຊື່ອເນາະພີ່ນ້ອງເນາະ ຄຳວ່າໄທກັບລາວເນາະພີ່ນ້ອງ ເຮົາບໍ່ມີເລື່ອງບາດໝາງຊຶ່ງກັນແລະກັນຫັ້ນນະພີ່ນ້ອງ ບໍ່ມີເຫດໃດເລີຍທີ່ປະເທດໄທຊິບໍ່ສົ່ງນ້ຳມັນໃຫ້ປະເທດລາວເນາະພີ່ນ້ອງ ເພາະສະນັ້ນເຮົາເປັນຄົນລາວ ເຮົາກໍສົມຄວນທີ່ເບິ່ງຂ່າວໃຫ້ມັນຈົບກ່ອນຄອມເມັນເນາະ ແລ້ວກະເບິ່ງຂ່າວໃຫ້ຮູ້ເລິກເຊິ່ງໃນເຈດຈຳນົງຂອງປະເທດໄທ ເຂົາເຈົ້າມີເຈດຕະນາແບບໃດ ເຂົາເຈົ້າເຮັດແບບນີ້ຍ້ອນເຫດຜົນໃດເນາະພີ່ນ້ອງ ສາວຫຼ້າເຊື່ອວ່າຄົນລາວທຸກຄົນເຂົ້າໃຈນະ ໃນເຫດຈຳນົງນີ້ ເຂົາເຈົ້າກະເຮັດເພື່ອຄວາມໝັ້ນຄົງຂອງປະເທດເຂົາເຈົ້າຫັ້ນນະພີ່ນ້ອງ ຖ້າຫາກວ່າເຂົາເຈົ້າບໍ່ເຮັດແບບນີ້ ຄວາມໝັ້ນຄົງຂອງປະເທດເຂົາເຈົ້າກະ ມັນກະຊິແບບນັບໜ້ອຍຖອຍລົງຫັ້ນນະພີ່ນ້ອງ ເພາະວ່າຕອນນີ້ເຮົາກໍຮູ້ຢູ່ແລ້ວນະວ່າ ມັນເປັນຊ່ວງທີ່ແບບວ່າປະທະ ຫຼືວ່າເສິກສົງຄາມເນາະພີ່ນ້ອງເນາະ ເຂົາເຈົ້າຕ້ອງເຊບປະເທດເຂົາເຈົ້າໃຫ້ຫຼາຍທີ່ສຸດ ຄົນລາວຄືແບບເຮົາ ເຮົາກໍສົມຄວນເປັນຫູເປັນຕາໃຫ້ເພິ່ນເນາະ ສິ່ງໃດທີ່ບໍ່ສົມມາພາຄວນ ສິ່ງໃດທີ່ເປັນເລື່ອງທີ່ແບບວ່າບໍ່ດີຫັ້ນນະ ເຮົາກໍສົມຄວນເປັນຫູເປັນຕາຊ່ວຍກັນເນາະພີ່ນ້ອງເນາະ ຄົນທີ່ຫວັງດີ ແລ້ວກະຄົນທີ່ພ້ອມຊິສະໜັບສະໜູນ ແລ້ວກະຄົນທີ່ພ້ອມຊິຊ່ວຍເຫຼືອປະເທດລາວ ກໍຄືປະເທດໄທເດ້ພີ່ນ້ອງ ເປັນບ້ານພີ່ເມືອງນ້ອງ ເປັນປະເທດທີ່ໃກ້ຄຽງກັນທີ່ສຸດ ແລ້ວກະເປັນປະເທດທີ່ເວົ້າພາສາດຽວກັນເນາະ ເຮົາບໍ່ຕ້ອງໃຊ້ລ່າມແປ ເຮົາສາມາດເຂົ້າໃຈກັນ ເຮົາສາມາດເຂົ້າໃຈກັນໂດຍທີ່ບໍ່ຕ້ອງມີລ່າມຫັ້ນນະພີ່ນ້ອງ ເພາະສະນັ້ນ ການອ່ານພາສາໄທ ຄົນລາວກະໃຊ້ຄຳວ່າ 90% ອ່ານອອກເນາະ ຟັງພາສາໄທກະຮູ້ເລື່ອງຫັ້ນນະ ເວລາທາງຝັ່ງໄທອອກຂ່າວມາ ຄົນລາວກະມັກເບິ່ງ ເຮົາກະສົມຄວນທີ່ກັ່ນກອງໃນຂ່າວແຕ່ລະຂ່າວຫັ້ນນະພີ່ນ້ອງ ເຮົາສົມຄວນກັ່ນກອງ ແລະ ເຮົາສົມຄວນທຳຄວາມເຂົ້າໃຈເນາະພີ່ນ້ອງເນາະ ເຮົາຈັ່ງບໍ່ແບບວ່າມີເລື່ອງຕ້ອງບາດໝາງໃຈກັນຫັ້ນນະພີ່ນ້ອງ ເຮົາເຂົ້າໃຈແລ້ວ ເຮົາກໍຮູ້ໃນເຫດຜົນຂອງເຂົາເຈົ້າຫັ້ນນະພີ່ນ້ອງ ເພາະສະນັ້ນ ສິ່ງທີ່ເຮົາສົມຄວນເຮັດກໍຄື ເປັນເພື່ອນບ້ານທີ່ດີ ເປັນຫູເປັນຕາໃຫ້ກັບປະເທດໄທເນາະພີ່ນ້ອງເນາະ ນີ້ແຫຼະພີ່ນ້ອງ ສຳລັບຄລິບນີ້ ສາວຫຼ້າກະມາເວົ້າໃຫ້ພີ່ນ້ອງຟັງປະມານນີ້ເນາະພີ່ນ້ອງ ສາວຫຼ້າເຊື່ອເຫຼືອເກີນວ່າ ຄົນລາວ ໃຊ້ຄຳວ່າຫຼາຍຄົນທີ່ຮັກ ແລະກະເຂົ້າຂ້າງປະເທດໄທເນາະ ແລະຢາກໃຫ້ເສິກສົງຄາມນີ້ ຫຼືວ່າເລື່ອງລາວປະທະລະຫວ່າງໄທກັບກຳປູເຈຍນີ້ຈົບລົງໄວໆຫັ້ນນະພີ່ນ້ອງ ເພາະວ່າບໍ່ມີໃຜຢາກໃຫ້ມັນເກີດເລື່ອງລາວນີ້ເນາະພີ່ນ້ອງ ແມ້ກະທັ່ງຄົນລາວຄືກັນ ເຮົາກໍບໍ່ຢາກໃຫ້ທັງໄທ ແລະກະກຳປູເຈຍຕ້ອງມາມີເລື່ອງທະເລາະເບາະແວ້ງກັນແບບນີ້ຫັ້ນນະ ຢາກໃຫ້ເຫດການແບບນີ້ຈົບລົງໄວໆ ແລະກະຕ່າງຄົນຕ່າງທຳມາຫາກິນຫັ້ນ ແລະກະຕ່າງຄົນຕ່າງກະໃຊ້ຊີວິດ ຂອງໃຜຂອງມັນຫັ້ນນະ ຢາກໃຫ້ສະຖານະການກັບມາສະຫງົບສຸກຄືແຕ່ກ່ອນເນາະ ພີ່ນ້ອງເນາະ. ສຳລັບສາວຫຼ້າເນາະ ສາວຫຼ້າກະຂໍເປັນກຳລັງໃຈໃຫ້ພີ່ນ້ອງຊາວໄທ ແລະກະທະຫານໄທທຸກຄົນ ຂໍໃຫ້ທຸກຄົນປອດໄພໃນເລື່ອງລາວນີ້ເນາະ ກໍຂໍໃຫ້ຜ່ານພົ້ນເຫດການນີ້ໄປໄວໆເນາະ ຂໍໃຫ້ມັນຈົບນັ້ນເອງເນາະ ພີ່ນ້ອງເນາະ. ໂອເຄ ພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມສາວຫຼ້ານີ້ເດີ. ສະບາຍດີ ສະຫວັດດີຄ່ະ.